መርሐባ ብኩም፣ ከፎ ህሌኩም? እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና፣ ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ፣ ከለዐባይ አርእሱ እግል ነአንብት። እግል ጋብሆት ሕማም ኮሮና ቫይረስ እግል ዘቆት ትበርዐት ልተላል ህላ። መርከዝ ሐብረ ውዛረት ዓፍየት ለለደምዕ ወራታት ሰርግል ህላ። እት ምዴርየት አርዐታ ሐይዋናት ዐድ ወከደን እሰኔት ሓለት ህላ። ገሽለት ኮሮና ቫይረስ እት ክለ ምትወሰዕ ድወል ወውላያት እስሕቡብ ህላ። ስላሓም እርሃብይን እት ቅብላት ማሊ 25 አንፋር ዴሽ ሕኩመት ቀትለው። ምን ዴሽ ኒጀር ወስላሓም እርሃብይን 67 ነፈር ቀተለው። ምነ አርእስ አክባር ዲብ ተፋሲሉ እግል ንእቴ ቱ፣ ከሰልፍ ሐብሬ ብና። ሐብሬ። ተለቪዝዮን ኤሪትርያ ምን ታስዓይ እስክ 11 ፈስል ለደርሶ ደራሰ ምን ፈጅር አረቡዕ 8 አብሪል ድራሰት እብ ተለቪዝዮን እግል ለአንብት ክምሰልቱ ዲብ ለሐብር፣ ክሎም ለትከሰሶም ደራሰ ክል አምዕል እምበል ሰነብት ምን ሰዓት 10 እስክ ሰዓት 11:40 ቀደም አድህር እብ አዋላይ ከጥ እግል ልታብዖ ወጅብ። አዜመ እንዴ አትሌና መትፋቀዲ። ክሉ ምን ወአስክ ኤሪትርያ ለከድም ክጡጥ ጀው ምን አረቡዕ 25 ማርስ ሰር ላሊ ክሉ መዋሰላት ክምሰል ባጥራ ለልትፋቀድ ቱ። ለዶል ለፈግረ መምሬሕ አስክ ሐብረ ብዕደት ትትሀየብ፣ ለመኔዕ እግል መደት ክልኤ ሳምን ትሉሉይ ቱ። ምናተ እት ዮም 1 አብሪል እብ ለጅነት ውቅል መዳፍዐት ኮሮና ለፈግረ፣ እግል 21 አምዕል ክልኩል ጋብእ ለህለ መምሬሕ፣ እግል ኩሎም ቀደሜሁ ለፈግረው መምሬሕ ለልአተምም ወለበድል ሰበት ቱ፣ ለእግል ሰፈርያት ናይ ሸዓብ ክጡጥ መዋሰላት ጀው ለሸምል መምሬሕ እብሊ እንዴ ትበደለ ርዩም ህለ። እብ አሳስለ ባጽሐተነ ሐብሬ፣ ጀብሀት ምፍጋር ጸሓይ 1,600,000 ናቅፈ፣ ጀብሀት ምውዳቅ ጸሓይ 1,250,000፣ ጀብሀት ምግብ 1,250,000፣ መሕበር መሰዳዳይ አንፋር ቅዋት በሐር 1,500,000፣ ቅዋት ጀው 100,000፣ ዴሽ ሸዕቢ 815,000፣ ውሕደት ሜካናይዝድ 500,000፣ መታብዐት ሕዱድ 100,000፣ መርከዝ ተእሂል ቅዋት ድፋዕ 1 ሚልዮን፣ ስታፍ ውዛረት ድፋዕ ህዬ 1,210,000 ናቅፋ ትባረዐው። ሕድ እበ ትሸቢህ ኤሪትርዪን ስካን ጀዳ ወድዋራ ለአንበተው ትበረዐት እብ አተላላይ ወሰክ 100,000 ዶላር ወ7590 ርያል ትባረዐው። እሊ ክእነ እት ሰንዱቅ መዳፍዐት ኮቪድ 19 እግል ረዘቆት ዝያድ 1.2 ሚልዮን ናቅፋ ወ171,000 ርያል ትበረዐት ገብአ። እብ አሳስለ ምን ውዛረት ዓፍየት ለበጽሐተነ ሐብሬ፣ መክተብ ኢፍታ ወሽኡን እስላሚ 1 ሚልዮን ናቅፋ፣ ሜልከት መአሰሰት ከህረበት ሲሜንስ አሰይድ ተክለ ገብረመድህን ወአሰይዳ ዮዲት በረኸት 50,000 ናቅፋ። አፍሪቃ እጃር መካይን 50,000 ናቅፋ። እተ ክምሰልሁመ፣ ዓይለት አሰይድ ብርሃነ ተኻለ ወልደዮሃንስ ምን አስመራ 30,000 ናቅፋ። አሰይድ ዮሴፍ ኪዳኔ ምስል ዕያሉ አሰይዳ ሰገን ገዛኢ 20,000 ናቅፋ ወ200 በጣንየት። ምን ስካን አስመራ አሰይዳ ዘምዘም ራጃ አሕመድ 10,000 ናቅፋ ግሩሽ ዲብ ትትበረዕ፣ መሰዓደት ሕድ መትዓዋን ለለርኤ ወቀይ፣ እት ቤታ እብ እጃር ለነብሮ ህዬ፣ እስክ ገሽለት ኮሮና ትበዴ፣ እምበል ድፍዕየት እግል ልስከኖ ሳምሐት እግሎም። መሕበር ምን አምሪከ ለአቅበለው ኤሪትርዪን 10,000 ናቅፋ። ስሜታ እግል ትሸራሕ ለኢተሐዜ መዋጥነት ምን አስመረ 5,000 ናቅፋ። መሕበር ሐረስቶት መፍርየት ንህብ እቅሊም ምግብ 2 ክንታል መዓር። ምናድል የማነ ህድአት ኩሒል እት ክል ሰነት እት ሸህር አብሪል እግል ዝክረት ዋልዲኖም ለለውዑላ ለዐለው 2,000 ናቅፋ። ስሜታ እግል ትሽራሕ ለኢተሐዜት ምን ስካን አስመረ ህዬ 2,000 ናቅፋ ትባረዐው። እብ ድንክር እት ርያድ ስዑድያ ለነብሮ መዋጥኒን እብ ዓመት ዝያድ 171,000 ርያል ትባረዐው። ምን ሰፋረት ኤሪትርያ እብ አሳስ ለባጽሐተነ ሐብሬ፣ እት ኩሉ ድዋራት ለልትሐረከ ሐሽመት ጀብሀት ሸዕብየት እግል ዲሞቅራጥየት ወዐዳለት እብ ዓመት 35,800 ርያል፣ አንፋር ሰፋረት ኤሪትርያ 15,000 ርያል፣ መክተብ ጃልየት 10,000 ርያል፣ እድንያይት መድረሰት ኤረትርያ 5000 ርያል፣ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት 5000 ርያል፣ አንፋር እዕላም ጃልየት 1000 ርያል፣ 8150 ርያል ህዬ ለትፈናተ መዋጥኒን ትባረዐው። ውዛረት ዓፍየት ምስል ገሸለት ኮሮና ቫይረስ ለልትጻበጥ እግል ሸዐብ ሐብሬ እግል ለሀብ ወምን ሸዐብ ሐብሬ እግል ልትከበት እት ዮም 2 እብሪል ለከወነዩ መርከዝ ለለአደምዕ ወራታት ሰርግል ህላ። መማቅርሓይ ናይለ መርከዝ ዶክተር ሀብቶም ክፍሌ፣ እብ ሰበብላ እብ ሰለስ ሕር ኸጥ ተለፉን በህለት 118፣ 11፣ 11፣ 11፣ እተ ክምሰልሁመ 11 33 88 እግል 24 ሰዓት ትትሀየብ ለህሌት ክድመት እግል ኤሪና እተ ለሀበዩ ሐብሬ፣ ለሽቅል ሰለስ ውካን እባ ትካፈለው 18 ነፈር ልሸቀ ክም ሀለ ሐበረ። እምበለ ለለህዩበ ምክር ወሐብሬ፣ እብ አሳስላ ምና ለተስሎ ለትትረከብ ሐብሬ ወመታብዐት ለለትሐዝዩ ጋራት ዶል ለህሌ፣ ምስለ ትከስሶም ጀሀት እብ መትዓዋን ሰዳየት ዲብ ውድየት ከድሞ ክምሰል ህለው አፍሀመ። ዲባ ሽቅል ሻርክ ለሀለ ፋርማሲስት ሰይደሊ ሙሉጌታ ርእሶም እብ ጀህቱ፣ እት ሐቴ ምዕል ምን 300 እስክ 400 ተለፉን ክምሰል ልትከበቶ፣ እግላ ለቀርብ እቶም ሐብሬ ህዬ ክም አህምየቱ ወአውለውየቱ ክም ረቱቡ ወክም ታብዕዎ ሐቆ ለዋድሐ፣ እታ ዶሉ በሊስ ለለትሐዝዩ ህዬ በሊስ ለህይቦ ዲቡ። ለትትሀየብ ህሌት ክዳማት ለትትሐመድ ምንማታ፣ ኸጥ እግል ትርከብ ዐዛብ ጋብእ ሀላ ለልብል እብ ሸዐብ ለቀርብ ጥርዓን ህዬ፣ ኤሪቴል እግል ልሕሰብ ዲቡ ወሐል ሻፍግ እግል ሊደው እቱ ክምሰልቦም ሐበረው። እሊ ክእነ ዲብ እንቱ፣ ሕውትነት እበ ትብል ስምየት ለትነዘመው ርያድይን ሸባብ፣ እምራድ ኖሶም እት ሐረት ውዛረት ዓፍየት መሕጸብ እደይ ለገብእ ጎማ ዲብ አዳለዮት ከድሞ ህለው። እሎም እግል እላ ፈዓልየት ሰኔት ምን ለአትባግሶ ሐተ ሳምን ዋድያም ለህለው ሸባብ፣ ምን ለትፈናተ ድዋራት እባ ትከምከማ ጀሪካናት ለሸቀዉ መሕጸብ እደይ፣ እብ ገበይ ውዛረት ዓፍየት ሕፍዝ ለገብአ ዲበን ጽጉማም ዓይላት እግል ልትዋዛዕ ክምሰልቱ እሙር ሀላ። እት ምዴርየት ፎሮም፣ እብ ሕኩመት ወሜርሐት ድያናት ለፈግረ መምሬሕ እብ ተማመት ዲብ ፍዕል እግል ልውዐል፣ ምን ገሸለት ኮሮና ቫይረስ እግል ንትነጄ ለገብእ ጅህድ ፍገሪት እግል ትትረከብ ምኑ፣ መስኡሊን ደዋይሕ፣ መስኡሊን ደገጊት ወለልትሰምዖ መትአያስ እግል ለርኡ ትጠለብ ምኖም። እት ክል ወክድ ለፈግረ መምሬሕ ዲብ ፍዕል እግል ልውዓል፣ እት እዳራት ደዋይሕ መልካ፣ ሮብሮብያ፣ ዙላ፣ አፍታ፣ ኢራፋይሌ ወፈሮ ለትከወነያ ልጃን እበ ወድያሁ ለህለያ መታብዐት፣ ለዐበ ክፋል ናይለ መምሬሕ ዲብ ፍዕል ልውዕል ምንመ ሀላ፣ ሕልፍ ሕልፍ እንዴ ቤላ፣ ኢመትአያስ ወኪደት መምሬሕ ልትርኤ ሰበት ሀላ፣ መትአያስ እግል ለህለ ወጅብ። እት ሽብህ መዲነት ፈሮ እግል መሰል፣ ሐረካት ኮድ ሐተ ለበን ናይ ቤት መኪነት እብ ላሊ እንዴ ኢተርፍ ልትሐረከ ክምሰል ህለየ፣ እስክ ሰዓት 8 ምሴ እግል ልሽቀያ ልሳምሐ እግለን መአሰሳትመ እስክ ሰዓት ስዕ ወሰር ለአማስያ ክም ህለያ ካሜረት ኤሪና እተ ምዴርየት ስጅሉት ህሌት። እምበል እሊ፣ እት መአሰሳት መሕበራይ ክደማት አስሉብ መሕበራይ መትፈንታይ ልትከየድ ክምሰል ህላ፣ ዲብ ልትአመር፣ እግል ልትአመር ቃድር ህላ። እግል መራቀበት ዐውል መስተህልከት እበ ከስስ ላኪን፣ እተ ሐልፈ ሳምን ወሱክ ርኡይ ምንመ ዐለ፣ ቅዋት ወራት ምዴርየት ኩለን መአሰሳት ለልትነፈዐ ቡ ሸርሕ እንደ አፍገረያ፣ ዐዳገ ክም በዲሩ ክምሰል ገብእ ዋድያት ህለየ። እት አቅሊም ግብለት በሐር ቀያሕ ምዴርየት አራዕታ ምስል ለህሌት ከረም ቅዝር ቀተሪት ዝያድ ኩሉ ወክድ ሰበት ለምዐ፣ ሔዋናት ዐድ ወከደን ሙነት ካፊ ሰበት ረክበው፣ እሰኔት ሓለት ዓፍየት ክምሰል ህለው ተሐበረ። ዮም ዓመት እት ኩሉ ለምዴርያት እባ ዘልመት ቅያስ ግሩም ለዐለት እላ ዝላም፣ ዐጩይ ገምላ ወካፊ አስዓር ሰበት ወዳ፣ ምልአት ከዘናት እንደ ትወሰከ ዲቡ፣ ንዋዮም ምን ቅሩብ ሙነት ክምሰል ረክብ ለሸርሐው ሰብ ንዋይ፣ እት አድመኖት ስጋ፣ ሐሊብ ወፍገሪት ሐሊብ ስካን ለምዴርየት እብ ዓመት፣ ሽብህ መዲነት ጢዖ ህዬ እብ ፍንቱይ ዶር ውቁል ለአገዱ ክምሰል ህለው ሸርሐው። አስክ ጋድሞታት ምዴርየት አራዕታ፣ ዳናት ለህለ ለባዝሐ ሔዋናት ዐድ፣ እንሰ ወዐጣል ወአባግዕ ወአዱግ፣ ምን ሔዋናት ከደን ህዬ ሰገን፣ አራብ ወአድግ ከደን ክምቶም እሙር ህላ። ንዋይ ቀደም እለ ሙነት እግል ልርከብ ረይም እግል ልጊስ ልትቃሰብ ክምሰል ዐለ፣ ሰበት ልትዕብ ለለህይቦ ፈርያት ክመ ልትሐዘ ክም ኢዐለ ለሐበረው ለሰብ ንዋይ፣ ከረም ዮም ዓመት እግሎም ወእግል ንዋዮም ለናስብ ክምሰልቱ አፍሀመው። ህቶም እት ደንጎባ፣ እተ ምዲርየት እግል ልትበኔ ስታት ለፈግረ እሉ ከዛናት ለሽቅል አጊድ እግል ልሸቄ ትፋነው። ከገድም ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም። ገሸለት ኮሮና ቫይረስ እት 209 ድወል ወውላያት እስሕቡብ ዲበ ሀለ እት ወክድ፣ እብ ደረጀት እዲነ ዕልብላ እብላ ቫይረስ ለትጸበጠው ዝያድ 1.3 ሚልዮን ክምሰል በጽሐ ተሐበረ። እብለ ቫይረስ እንደ ትጸበጠው ለመተው ህዬ እት ዝያድ 75 እልፍ ክምሰል ዋቀለት ልትሀደግ ሀላ። ለበጽሐው እበ ቫይረስ ለሞተው እት አውሮጳ ክምሰልቱ ለሻርሐው ተቃሪር፣ እት ፈረንሳ እት ዮም 6 አብሪል 833 ማይቲን ለሕማም እት ለዐድ ምን ለእቴ እሊ ለበጽሐ ክምሰልቱ፣ እብለ ህዬ ዓመተን ዕልብ ማይቲን እት ለዐድ 9000 ክምሰል ዋቀላት አመረው። እብላ መተው እት ውላየት ደረጀት ለህሌት ጥልያን በህለት እባ ለመተው ጥልያን እት ዮም 6 አብሪል ዕልብ ማይቲን 636 ክምሰል ወሰከ፣ እለ ህዬ ዕልብ ማይቲን እት ዝያድ 13,500 ክምሰል ባጽሐ ዋዲሁ እላ። እት እስባኛ እት ሕድ ለመስል አምዕል 637 አንፋር እበ ሕማም ክምሰል መተው ለሸርሐው ተቃሪር ዓፍየት ዕሙማይ ዕልብ ማይቲን ስያብ 13,500 ውቁል ህላ። እት አምሪከ ህዬ ዕልብላ እበ ሕማም ለትጸበጠው 368,000 ባጽሕ ተህላ፣ ዕልብላ ሞቶ ህዬ 11,000 ቀርባ። እሊ ክእነ እት እንቱ ርኢስ ፊሊፒንስ ሮድሪጎ ዱቴርቴ፣ ዐድዮ ኮሮና ቫይረስ እግል ክርዓት ወዳፍዖት ለፈግረ መምሬሕ፣ እስክ ዮም 30 አብሪል እግል ትራይም አዋምር ሓለፋ። ርኢስ ዱተርቴ እለ ሐልፈያ ቅሩብ አምዒላት ቫይረስ ኮሮና እግል ዳፍዖት ወክርዓት ለፈግረ መምሬሕ ለከየደው፣ እስክ ናይ ሞት ጀዛ እግል ልትቀረር እቶም ክምሰልቱ ሕዙር ክምሰል ዐለ ልትዘከር። ስለሓም እርሃብይን እት ቅብለት ማሊ እተ ለህለ መዓስከር ለህለው ዐሳክር እብለ ወደወ ዐመልያት ምን ልውሕዶ 25 አንፋር ዴሽ ሕኩመት ክምሰል ትቀተለው ወብዝሓም ብዕዳም ክምሰል ተሓከረው ትሸርሐ። እት ዮም 6 አብሪል ጸብሕ ምድር ለገብአት ዐመልየት እት ድዋራት መዲነት ባምባ ምስ ክምሰል ጀሬት ሕኩመት ማሊ እተ አፍገሮት ሸርሕ አትአመረት። እብለ ገብአ ዘቤጥ እብ ዐስሮታት ለልትዐለቦ ምና ስለሓም ክምሰል ቀተለው ለሸርሐው ቅያደት ዴሽ ማሊ፣ ለመዓስከር እብ ተማም እት ሐንቴ ሰልጠቶም ክምሰል ሀለ አፍሀመው። እስክ እለ ናይለ ገብአት ዐመልየት መስኡልየት ለረፍዐት ጀህት ምንመ ኢሄሌት፣ ምስል አልቃዕዳ ወዳዕሽ ዕላቀት ክምሰል ቦም ለሸርሖ፣ እለ አባካት ለልትሐረኮ ስለሓም ሚሊሻ ክምሰልቶም ልትሸረሕ። እተ ሐልፈ ሰነብት እት ፍንጌ ዴሽ ኒጀር ወስለሓም እርሃብይን እብለ ገብአ ደግሽ ምን ክልኤ ለጀህት 67 ነፈር ክምሰል ቀተለው ልትሸረሕ ሀላ። እብለ እት መውዳቅ ጸሓይ ኒጀር ለገብአ ደግሽ ምነ ትቀተለው ለ63 እርሃብይን ክምሰልቶም ቅያደት ዴሽ ኒጀር አትአመረው። ምን ወርሕ ዲሰምበር 2019 ወሐር ዝያድ 170 አንፋሩ እብ ዐመልያት እርሃብ ለካስረ ዴሽ ኒጀር፣ እት አስ እርሃብይን ሐሽመት ዐመልያት ትሉሉይ ወዴ ክምሰል ሀለ ልትአመር። ለዐመልያት እብ እርሃብይን ቦኮ ሐራም ወዳዕሽ ክምሰል ገብአ ሕኩመት ኒጀር ትሸኬ ጻንሐት ተ። እሊ ክእነ እት ህለ ማሊ 5 አብሪል እት እንክር ቅብለት ካሜሮን እብለ ገብአት ዐመልየት እንተሓርየት ምን ልውሕዶ ሰቡዕ በርጌስ መተው ከህለው። እብሊ ናይ ናይጄርያ ለልትሓደድ ድዋራት ለገብአት ዐመልየት አስክ እለ ዕልቦም ለኢደላ ብዝሓም ክምሰል ተሓከረው ምን ቅሩብ ለደሉ ምተቅብለት እብ ሐሽም ቦኮ ሐራም ክምሰል ገብአ ሐበረው ከህለው። ቦኮ ሐራም እት ቅብለት እንክር ናይጄርያ ክምሰል ልትሐረክ ልትሸረሕ ዲብ ህለ፣ ምነ ሐልፈ ቅሩብ ሰኖታት ዐመልያቱ እት ኩለ መንጠቀት ምውዳቅ ጸሓይ አፍሪቅያ ርሑበ ክምሰለ ለትአመር። ለሐሽም ሚሊሽያ ምን ሰነት 2009 እብለ ወደዩ ትሉሉይ ዐመልያት አራውሕ 30,000 አዳም ክምሰል አፍና ወአላፍ ምን መሳክቦም ክምሰል ሻዕተረው ተቃሪር ሸርሕ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልዮም ለዐልነ አክባር ዲብ ልታም ሀላ ወደሐን መየው።